ສະຫວັດດີຈ້າ ມື້ນີ້ສາວໜຶ່ງຊວນພີ່ນ້ອງກິນ ສົ້ມຕຳປາລ້າເຜັດໆນົວໆ ປີກໄກ່ຍ່າງ. ຜັກເຮົາມື້ນີ້ມີຍອດກະຖິນ, ກະຈຽບ, ຜັກກາດດອກ, ມະເຂືອຍາວ. ມາລົງມືກິນກັນເລີຍຈ້າ. ດຽວຫຍຸ້ມສົ້ມຕຳເຜັດໆກ່ອນເນາະ. ອຸ້ຍ ມະກອກເສັ້ນສັບເດີຈ້າມື້ນີ້. ແຊບໆນຳກັນຈ້າ. ໃຜຢາກຕາແຈ້ງມາຫຍຸ້ມສົ້ມຕຳນຳສາວເລີຍຈ້າ. ປີກໄກ່ແກ້ເຜັດເນາະ. ຂະໜົມຈີນຈຸ່ມນ້ຳຕຳນົວໆຈ້າ. ກະຈຽບແຟດ. ມື້ນີ້ບໍ່ມີຊະອົມ ກິນຍອດກະຖິນແທນ ແຊບຄືກັນ. ຍອດກະຖິນມັນຫວານເດ້ຈ້າ. ຈຸ່ມນ້ຳຕຳຊ່ຳໆເລີຍເນາະ. ໂຍມໄປທາງໃດກໍພໍ້ແຕ່ບັກພິກເນາະ. ບໍ່ເຜັດກໍບໍ່ແຊບ ສົ້ມຕຳກໍໄດ້. ກິນເຜັດໆ ແຂ່ງກັບອາກາດຮ້ອນໆ ບ້ານເຮົາເນາະ ອັນໃດຊິເຜັດຮ້ອນກວ່າກັນວ່າຕິ. ໄດ້ກິນສົ້ມຕຳປາຮ້າເຜັດໆ ແລ້ວຊ່ວງຈ້ະ. ກິນໄດ້ທຸກມື້ບໍ່ເບື່ອ. ສົ້ມຕຳເມນູເສັ້ນ. ຄົນມັກກໍມັກແທ້ໆເດີຈ້ະ. ສຳລັບສາວເລີຍນີ້ຂາດບໍ່ໄດ້ເລີຍ. ກິນຫຍັງກໍບໍ່ແລ້ວສົ້ມຕຳ. ກິນອາຫານນອກບ້ານ ອາຫານຢ່າງອື່ນ ກັບເຂົ້າມາບ້ານກໍຕຳສົ້ມຕຳປອກໆຄືເກົ່າ. ຂອບຄຸນການຕິດຕາມຮັບຊົມ ໄວ້ພົບກັນໃໝ່ຄລິບໜ້າຈ້າ ສະຫວັດດີຈ້າ.